မႂ်ႇသုင်ၶႃႈ။ ဢၼ်ၼႆႉၵေႃႈ တေပဵၼ်ပွႆးသၢင်ႇလွင်း ဝၢၼ်ႈၽူးလိူင်း မိူင်းၸၢၼ်ၶႃႈၼေႃႈ။ ပေႃးယၢမ်းလဵဝ်ၼႆႉ တေၶဝ်ႈသၢင်ႇလွင်း တေၶဝ်ႈမိူဝ်းၼႂ်းပွႆး တေၶဝ်ႈမိူဝ်းလဵပ်ႈဝၢင်းၵျွင်းၶႃႈၼေႃႈ။ ပၢင်ပွႆးႁဝ်းၶႃႈ တေယူႇၵႆၵျွင်းမွၵ်ႈ 1 ၵီႇလူဝ်ႇ ၼႆၶႃႈ။ ပေႃးယၢမ်းတေသၢင်ႇလွင်းၶိုၼ်ႈမိူဝ်း လဵပ်ႈဝၢင်းၵျွင်းၶႃႈၼေႃႈ။ ၼႆႉ မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ သၢင်ႇလွင်း တေဝႆႉၼႂ်းၼႃးပုၼ်ႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ လုၵ်ႉၼႂ်းၼႃး ၶိုၼ်ႈမႃးၼႂ်းၵျွင်းၶႃႈ။ မိူဝ်ႈလဵဝ်ၵေႃႈ မႃးထိုင် ၼႂ်းဝၢင်းၵျွင်းၼႆႉၶႃႈၼေႃႈ။ ၸင်ႇၵွႆႈထူပ်းၵၼ်မႂ်ႇထႅင်ႈၶႃႈၼေႃႈ ပီႈၼွင်ႉၶဝ်။ ၸင်ႇၵွႆႈၺႃးၵၼ်မႂ်ႇထႅင်ႈၶႃႈ။ ၼၼ်ႉၵေႃႈ လႆႈပဵၼ်ပွႆးသၢင်ႇလွင်း ဝၢၼ်ႈၽူႈလိူင်ႇၶႃႈၼေႃႈ တီႈမိူင်းၸၢင်ၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်မႂ်ႇထႅင်ႈၶႃႈၼေႃႈ။ ယႃႇလိုမ်း ၸွႆႈၵၼ်တူၺ်း ၸွႆႈၵၼ်သျႄးၼႃႈၶႃႈ။